ຂໍຈະເລີນພອນ ສະບາຍດີສັດທາຍາດໂຍມທັງຫຼາຍ. ອາດຕະມາພາບພະອາຈານສີທົນ ວິສຸດທິເມທີ ປັດຈຸບັນນີ້ກໍມາຮອດ ເອີ້ນວ່າບ້ານກະຕຶບນາເນາະ ເຊິ່ງມາຮອດທ່າເຮືອ ນີ້ເຮືອຢູ່ນີ້ ເຮົາຈະໄດ້ຂ້າມໄປເຂົ້າບ້ານ ເຂົ້າເມືອງລັບແລ. ເຊິ່ງມື້ນີ້ກໍໄດ້ຕິດຕາມຄະນະຄູບາອາຈານ ພະອາຈານຈະລັນ ອານັງຄາໂນ ພ້ອມດ້ວຍຄູບາອາຈານ ແມ່ຂາວແມ່ຊີ ຈຳນວນກວ່າ 120 ກວ່າຊີວິດ ຈະໄດ້ພາກັນເດີນທາງໄປເມືອງລັບແລ ເພື່ອໄຫວ້ພະສວດມົນ ປະພຶດວັດປະຕິບັດທຳຮ່ວມກັນໃນຄ່ຳແລງນີ້. ເຊິ່ງຕອນນີ້ກໍທາງລົດທີ່ເດີນທາງມາ ລົດເມສາມສີ່ຄັນ ພ້ອມດ້ວຍສັດທາຍາດໂຍມ ກໍລວມໆກໍເກືອບ 200 ທີ່ຈະເຂົ້າເມືອງລັບແລໃນມື້ແລງນີ້. ເພາະສະນັ້ນ ສັດທາຍາດໂຍມທີ່ບໍ່ໄດ້ມາກໍສາມາດຕິດຕາມກິດຈະວັດການເດີນທາງຂອງຄູບາອາຈານໄດ້ເດີ ຢູ່ທີ່ເມືອງລັບແລ ເພື່ອໄປສ້າງບຸນກຸສົນ ເພີ່ມພູນຄຸນງາມຄວາມດີ. ຕາມມາເບິ່ງໜ້ອຍໜຶ່ງ. ບໍລິເວນນີ້ກໍແມ່ນທ່າເຮືອເນາະ ກໍແມ່ນທ່າເຮືອທີ່ຈະລົງເຮືອຂ້າມໄປເມືອງລັບແລ. ມີຈັກລຳເຮືອນີ້? ໃນເຮືອກໍຈະນັ່ງໄດ້ຢູ່ປະມານສີ່ຫ້າອົງ ສີ່ຫ້າຮູບ. ອັນນີ້ຄຸນແມ່ມາຈາກເມືອງໄທ ມາຈາກຈັງຫວັດສີສະເກດ. ເປັນແນວໃດ? ເປັນແນວໃດເດີນທາງ? ມາອີກຢູ່ບໍ່? ມາອີກຢູ່ບໍ່ເທື່ອໜ້າ? ມາອີກຢູ່ບໍ່? ມາອີກຢູ່ບໍ່ເທື່ອໜ້ານະ? ລາບແລ້ວ. ໂອ້ ອາຈານ ມານີ້ ມານີ້ແດ່ ເຂົ້າມາໃກ້ແດ່. ນີ້ແມ່ນໂຍມແມ່ຂອງພະອາຈານໃຫຍ່ຈະລັນ ອານັງຄາໂນ ເພິ່ນກໍໄດ້ຕິດຕາມຄູບາອາຈານໝູ່ຄະນະມາ. ເອົາ ຢູ່ດີມີແຮງເດີ ເດີນທາງປອດໄພ ບຸນຮັກສາທຸກທ່ານທຸກຄົນ. ສາທຸ. ຕອນນີ້ຄູບາອາຈານກໍກຳລັງທະຍອຍລົງເຮືອແລ້ວເນາະ ເຮືອຫາງຍາວ. ຕອນນີ້ຄະນະຄູບາອາຈານທີ່ເດີນທາງມາຈາກຈັງຫວັດສີສະເກດ ທີມງານຂອງພະອາຈານໃຫຍ່ຈະລັນ ອານັງຄາໂນ ກໍກຳລັງທະຍອຍລົງເຮືອເນາະ ມີທັງຄູບາອາຈານ ແມ່ຂາວ ແມ່ຊີ ອອກຕົນຍາດໂຍມ ລວມໆກໍເກືອບ 150 ກວ່າທ່ານ. ເຊິ່ງເຮືອກໍຈະເປັນເຮືອຫາງນ້ອຍຫາງໃຫຍ່ ເຮືອຫາງສັ້ນຫາງຍາວ ເປັນການແບບອອກໄປເພື່ອຂ້າມໄປທີ່ເມືອງລັບແລ ໃນຄ່ຳແລງນີ້ຈະໄປປະພຶດວັດປະຕິບັດທຳ ໄຫວ້ພະສວດມົນຢູ່ພຸ້ນ. ເຫັນບັນຍາກາດແລ້ວ ຖ້າໃຜຢາກມາກໍມາເດີ ມາທ່ຽວມາຊົມ ມາຕັກນ້ຳທຳບຸນ ມາເບິ່ງເມືອງລັບແລຂອງປະເທດລາວເຮົາກໍໄດ້. ບັນຍາກາດການເດີນທາງກໍຈະປະມານນີ້ແຫຼະ ຂຶ້ນລົດເມ ລົງເຮືອ ຍ່າງຜ່ານຫ້ວຍ ຜ່ານແມ່ນ້ຳ ຜ່ານພູເຂົາ ເປັນບັນຍາກາດທີ່ແບບພະຈາລິກທຸດົງເພິ່ນມັກຂະໜາດຈັ່ງຊີ້ນະ ເປັນພາບບັນຍາກາດທີ່ງົດງາມ. ເອົາ ສັ້ນໆແລ້ວເດີ ດຽວຊິເດີນທາງເຂົ້າເມືອງລັບແລ. ຕອນນີ້ກໍໄດ້ລົງເຮືອມາແລ້ວເນາະ ຄູບາອາຈານ 40-50 ອົງກໍໄດ້ເດີນທາງໄປກ່ອນແລ້ວ. ອາດຕະມາກໍເກັບຮອບສຸດທ້າຍ ເບິ່ງຍາດເບິ່ງໂຍມ ເບິ່ງຄູບາອາຈານທີ່ຈະເດີນທາງໄປເບິດແລ້ວບໍ່ ຈັ່ງໄດ້ຂ້າມ. ເຊິ່ງຕອນນີ້ກໍເວລາປະມານເກືອບຈະ 5 ໂມງແລງແລ້ວ ກໍຄາດວ່າເຂົ້າຖ້ຳອອກຖ້ຳກໍຄົງຈະມືດພໍດີ. ແຕ່ມືດແລ້ວກໍບໍ່ເປັນຫຍັງ ເພາະວ່າໄດ້ຕຽມໄຟສາຍໄວ້ສ່ອງທາງຍ່າງຢູ່ແລ້ວເນາະ. ເຊິ່ງການເດີນທາງຕົວນີ້ກໍຖືວ່າເປັນການເດີນທາງໝູ່ໃຫຍ່ ຈຳນວນຫຼາຍກວ່າເກືອບຈະ 200 ຊີວິດພຸ້ນແຫຼະ ທັງທີ່ມາກັບຄະນະ ແລ້ວກໍສັດທາຍາດໂຍມທີ່ມາສົມທົບ. ນັ້ນກໍນັ່ງເຮືອຂ້າມກ່ອນທີ່ຈະຍ່າງຕໍ່. ບັນຍາກາດກະຍາມຄ່ຳຍາມແລງ ແດດຮົ່ມລົມເຢັນ ສະບາຍໆ. ເອົາ ເດີນທາງປອດໄພ ຄູບາອາຈານ ຍາດໂຍມ ສາທຸບຸນ. ຕອນນີ້ກໍແມ່ອອກຍາດໂຍມກຳລັງຍ່າງເຂົ້າເມືອງລັບແລ ອາລຸງພຸງນັ່ງແບກເຂົ້າປາອາຫານ ເຄື່ອງຢູ່ຂອງກິນ ທີ່ຢູ່ທີ່ນອນ. ອ້າວ ເດີນທາງ ຍາດໂຍມກຳລັງກຽມເຂົ້າຖ້ຳ ໄປ ອອກເດີນທາງ. ຕອນນີ້ກໍມາຮອດປາກຖ້ຳ ທາງເຂົ້າເມືອງລັບແລແລ້ວ. ນີ້ແມ່ນທາງເຂົ້າເມືອງລັບແລເນາະ ກໍປະມານ 2 ກິໂລ ຍ່າງຂ້າມໄປນີ້. ເຮົາຈະຕ້ອງໃຊ້ຊີວິດຢູ່ໃນຄວາມມືດຢູ່ເກືອບ 2 ກິໂລ ປີນພູ ປີນຖ້ຳ ປີນຫີນ ຍ່າງຜ່ານຖ້ຳນີ້ແຫຼະໄປ. ຍາດໂຍມໄປແລ້ວ ໄປຊາຍເຂົ້າ ໄປ ນິມົນຫັ້ນນະ. ທາງເຂົ້າເມືອງລັບແລເດີ ຖ້ຳສຸດຫູສຸດຕາ. ອ້າວ ສວດມົນເດີ ແລ້ວກໍຜ່ານຈຸດທີ່ແຄບທີ່ສຸດຂອງຖ້ຳລັບແລ. ນ້ຳບໍ່ຂຶ້ນມາເທົ່ານີ້ບໍ່ຍາ? ຂຶ້ນມາແລ້ວ. ຊີນເລີຍ. ແມ່ອອກແມ່ຍ່າລົງໄປເດີ. ໂດຍ. ແມ່ຍ່າຜ່ານຖ້ຳຜ່ານຮູມາ. ປີນ ກຳລັງປີນຕອນນີ້. ໂອ້ ຕອນນີ້ກຳລັງຜ່ານຈຸດແຄບໆ ບໍ່ລົ້ມແລ້ວບາດອາດຕະມາ.